फ्रेंड्स वेलकम बैक टू आवर यूट्यूब चैनल आपण माने जदि एपर्यंत सब्सक्राइब करना चैनल टू को सब्सक्राइब कर दिंतु पाखरे थिबा बेल आइकन को क्लिक कर दिंतु आ लाइक कमेंट शेयर करबा को जमा भी भूलिबेनी। दे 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 बापा जनि ना दुई के आने आ एकडा सब मोरा किलोंडी छा मुंडी का छाड़ा सब ऐटा कर दियो उल्टा रख दीजिए बहुत बढ़िया केंता लगला मस्त एटा कोन फुटी बाटा नै हुए मु ताको पर एबे फुटै देली फुटे हले फुट छ मोर गुट्टे भी फुट रही छ मोर भी नै अरे जाओ रखी के खाइबो जो जा बो बाढी लेनी ए दे जा खाइबो जा दुई हो जाओ जा तुमर खाइब मटन और भात मुत मटन गाइबिनी ओ भाई खाउनी नै को भाई लेबर को के एबो प्याज मटन दा टेस्ट कर केमती हे छी आज मु रोसई करी छी मटन खालटा दे दे तो मुंड कोडे दे देखो गरीब लोक हमरो से प्याज न हां हमरो देई छी हमरो तो बहुत धनी है हमरो एते धनी तो कोइ परबी बहुत दिन पर ये व्यक्ति डी हम घर को आछंती आ खाउ चंती बहुत दिन परे माने 1 इयर 2 इयर परे देखंतु तांको मुहडी को देखंतु अपन केते जण चिन्हि थिबे आ केते जण चिन्हि नथिबे मुहडा देखोनु सब ये तू केबडो मटन खाइलुनी बे हां अमर चॉकलेट खिया बइस रे हम मटन खाउ खाओ आउ टेस्ट करी को केमती लागुची निनी हमर खाउ चंदी एबे कहबे केमती लागुची से मटन छाड़ी की प्याज कामुड़ी बारे पूरा व्यस्त अच्छी बढ़िया ना आगे ये खाई पानी बनी बोली रह रह को जी निनी ही जीती बहला देख ये भगवान आस्ते आस्ते कंपटीशन चली छी के जीती बो स्वाग स्वाग नीनू निनी फ्रैक चाहिए जो कौन आसी मुड़ी के देखे कौन आनी चाहिए शीत दिन कुल्फी आइसक्रीम हाय फ्रेंड्स गुड इवनिंग ये होची मो फ्रेंड ये होची पूजा आमे मने सब बुलिया पई आसी छु इवनिंग वॉक करबा पई देख पर थुए कित्ते सुंदर व्यू पूरा देखे सुंदर पूरा सूर्य पूरा डुबी डुबी जाउ छंती डुबी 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 पर डुबी डुबी परम
ଏଇ ଦୁଇ ଜଣ ଆକ୍ଚୁଆଲି ଆଜି ମୌନ ବ୍ରତ କରିଛନ୍ତି, କିଛି କଥା ହିଁ ହେଉନାହାନ୍ତି, ଖାଲି ଚାଲିବାରେ ଲାଗିଛନ୍ତି। କିଛି କୁହ ବି ତୁମେ ଦୁଇଟା, ନହେଲେ ଜୋରେ ଚାଲ, ଆଜି ଖାଇନ କି? ବହୁତ ଦିନ ପରେ ଆମେ ଏପଟେ ଚାଲିବା ପାଇଁ ଆସିଛୁ, ଆମର ରେଲୱେ ସ୍ଟେସନ ପଟେ, ରେଲୱେ ସ୍ଟେସନ ପଟେ। ତ ଆମେ ତେତନ ପଟେ ଆସିଛୁ ଚାଲିବା ପାଇଁ, ଆମେ ତାଲିବାନ ଲୋକ, ଆମେ ତେତନ ପଟେ ଆସିଛୁ ଚାଲିବା ପାଇଁ। କିଏ କିଏ ଇଭିନିଂ ୱାକ୍ କରିବେ, ଜଲ୍ଦି ଜଲ୍ଦି ଆସନ୍ତୁ ଆମ ସାଙ୍ଗରେ, ଆସନ୍ତୁ ଆସନ୍ତୁ। ଏଇ ପାଖରେ ଯିଏ ଥିବେ, ଆଉ ଦୂରରୁ ଆସିଲା ବେଳକୁ ରାତି ହେଇଯିବ। ହଁ ହଁ, ପାଖରେ ଯିଏ ଥିବେ ଜଲ୍ଦି ଜଲ୍ଦି ଆସନ୍ତୁ। କଣ ସୁନ୍ଦର ହେଇଛି ଦେଖନ୍ତୁ, ବଢିଆ ପୁରା। ଆଣିବି? ହଁ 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 ହଁ, ଆମେ ଫାଇନାଲି ଚାଲି ଚାଲି ଆସିକି ଘରୁ ଷ୍ଟେସନ ପାଖରେ ପହଞ୍ଚିଗଲୁ। ତିରଙ୍ଗା ରେ ତିରଙ୍ଗା, ତିରଙ୍ଗା ରଙ୍ଗିଲେ ତାପରେ କଣ ଭାଇ? ଆଇ ଲଭ୍ କେଉଁଝର ବାବୁ, ତୋ ଗାଡ଼ିଟା ଟିକେ ଦେଲୁ ରେ, ଦେ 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 ଟିକେ, ଆମେ ଫେରେ ବୁଲିକି ଆସୁ। ଦେ ଗାଡ଼ି ଆସିଲା ବେ, ହଟ କୋଳି ଖାଇବ ଆସ, ଏ ଗଛରେ ଗୋଟେ ବି କୋଳି ନାହିଁ, କିନ୍ତୁ ଆମେ ତାକୁ ଭାବିଛୁ ପାରିବୁ ବୋଲି ଖୋଜି ଖୋଜି ଗୋଟେ ହିଁ କଳେଇ ପାଇଛୁ। ଧର ଧର, ଏଇଟା କେତେ ପାଚିଛି। ଇଟ୍ସ ଅନିତା, ଇଏ ପାଣି କୁଳି ତୁଲି ବାଲ୍ତି ତୁଲି, ଦେଖ ଦେଖ ତୁଲି, ଗୁଡ୍ ତୁଲି ପାଲି। ପରେ ଗଛରୁ ମାନେ କୋଳି ପାରିକି ଖାଉଛୁ, ଛୁଆ ବେଳ କଥା ମନେ ପଡିଗଲା, ହଠାତ୍ ଗୋଟେ କୋଳି ଗଛ ଦେଖିଲୁ କିନ୍ତୁ ସେଠି କିଛି ନାହିଁ। ତୁ ଖାଇବୁନି କି? ଦେ ମୋ ପାଚିଲା କୋଳି ଦେ। ହଁ ଦେବୁନି, କୁଆ ଯିବୁ ବାରି। ଆବେ ଏଇଟା ପିଜୁଳି ଅଛ, କିନ୍ତୁ ପିଜୁଳି ହେଇନି, ସାଇଡ୍ ହବେ। ପିଲାଦିନ କଥା ମନେ ପଡ଼ିଗଲା, ଆଗରେ ଆଉ ଗୋଟେ କୋଳି ଗଛ ଅଛି, ଏବେ ଟେକା ଫିଙ୍ଗିବି କୁଆଡ଼େ ବାଜିବ ହେଲେ ଖାଇବୁ, ଟେକା ଫିଙ୍ଗିନି। ସବୁ ତ ପୂଜା ଖସେଇଦେଲା, କିଛି କାମକୁ ନାହିଁ, ଆମେ ଜାଣୁ ଆମେ କାମକୁ ନାହିଁ ବୋଲି। କି କୋଳି ଖାଇବା ଆସ, ଟେଷ୍ଟି ଟେଷ୍ଟି। ଏ ଭାଇ କେମିତି ଯିବା ବି, ଏଇଆଡ଼େ ବୁଲିତେ ଆସିଛି ପରା, କେତେ କୁଳିବେ ସେ ଆର ପଟେ ବୁଲିକି ଯିବା କି? ରାସ୍ତା ନାହିଁ ଅଛି, କିନ୍ତୁ ଛାଡ଼ିବି କି ନାହିଁ ଜାଣି। ଷ୍ଟେସନରେ ନୂଆ ହେଇଛି, ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛି।
କେତେ ସୁନ୍ଦର ଲାଗୁଛି, ଇଭିନିଂର ଭ୍ୟୁ ପୁରା ମସ୍ତ ଲାଗେ। ସେଇପଟେ ଦେଖିପାରୁଥିବେ ପୁରା ରେଡ୍ ରେଡ୍, କେତେ ସୁନ୍ଦର ଦେଖାଯାଉଛି। ବାବୁ କିଛି ଦିଅ, ବାବୁ କିଛି ଦିଅ, ଥକିଗଲୁ ନା କ'ଣ? ତପସ୍ୟା କଲେ ତ ଭିକ ଦିଆ ହୁଏନି, ମାତା ହେଇଯା। ଆଉ ଯଦି ଭିକ ମାଗିତେ ଆସୁଛି ଭିକ ଦିଆ ହବ। ଆମେ ଏବେ ଚାଲି ଚାଲିକି ମାନେ ଆସିଥିଲୁ ପୁରା ରେଲୱେ ଷ୍ଟେସନ ପର୍ଯ୍ୟନ୍ତ, ଏବେ ଆମେ ଘରକୁ ଯାଉଛୁ। ଚାଲି ଚାଲି ଥକିଗଲୁ ଇଭିନିଂ ୱାକ୍ କରିକା, ଆକ୍ଚୁଆଲି ଘରେ ବସି ବସିକା ବହୁତ ବୋର୍ ଲାଗୁଛି, ତ ଆମେ କହିଲୁ ଚାଲ ଟିକେ ଚାଲିକି ଆସିବା, ମଜାମସ୍ତି କରିକି ଆସିବା। ତ ଯେହେତୁ ଘର ପାଖରେ ରେଲୱେ ଷ୍ଟେସନ, ତ ଆମେ ଚାଲି ଚାଲିକି ଆସୁ। ବହୁତ ଦିନ ହେଲା ଆସିନଥିଲୁ, ଆଜି ବହୁତ ଦିନ ପରେ ଆମେ ଆସିଛୁ, ତ ବହୁତ ଭଲ ଲାଗିଲା। ଆକ୍ଚୁଆଲି ଗୋଡ଼ ହାତ ପୁରା ଥକିଗଲାଣି, ଟିକେ ଦୂର ଅଛି ଘର, ତ ଏବେ ଆମେ ଯାଉଛୁ। ଥକା ଲାଗିଲାଣି, ସନ୍ଧ୍ୟା ବି ହେଇଗଲାଣି, 6 ବାଜିଗଲାଣି, ତ ଆମେ ଯାଉଛୁ ଘରକୁ।